ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་103པ། དེ་ནས་ལེའུ་ལ་བརྩིས་པ་ཡིན་ན་ལེའུ་3པའི་ཤོ་ལོ་ཀ་2པ་ཞུ་བ་ཡོད། དེ་ནས་ཕྱག་དཔེ་གཟིགས་ས་ཙ་ན། བྱང་ཆུབ་རྒྱུར་གྱུར་དགེ་བསགས་པ། དེ་ལ་རྗེས་སུ་ཡི་རང་ངོ་། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་། ཟེར་དེ་ནས་ཚིག་མ་རྩ་ཆེན་མོ་གསུངས་འདུག་ག་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནས་ནང་ནས་ཞུ་མཁན་ཙོགས་ལ་བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་སྐྱེ་ཅེས་སི་ཕིའ། དེ་ནས་ལེའུ་2པའི་ནང་ལོགས་ཀ་དང་པོ་དང་པོ་མཆོད་པ་ཕུལ། དེའི་སྟིང་པོ་ནས་ང་དང་ཕྱག་ཕུལ། དེའི་སྟིང་པོ་ནས་སྡིག་པ་ག་ཟུག་བཤགས་ཀ་ནོག་ཟེར་དེ་སྐོར་པོ་ཞུས་ཚར། ཏོ་སོང་པ་ཟེར་ནས་ཡན་ལག་བདུན་ནི་ནང་ནས་ཡན་ལག་གསུམ་པོ་སོང་། དེ་ནས་ཡན་ལག་བཞི་པ་རྗེས་སུ་ཡི་རང་ཡན་ལག་པོ་དེ་ནས་ང་དང་ཞུ་རྒྱ་ལ། དེ་ནས་རྗེས་སུ་ཡི་རང་ཞུ་སྟངས་པོ་ལ་གསུམ་ཡོད་དེ་ནོག་པ། དང་པོ་ལ་དེ་ནས་མངོན་མཐོའི་ལྷ་དང་མིའི་དེ་ནས་གོ་འཕང་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་ཅོ་སྟངས། གཉིས་པ་ལ་དེ་ནས་ཐར་པ་གོ་འཕང་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་ཅོ་སྟངས། གསུམ་པ་ལ་དེ་ནས་ཐམས་ཅད་མཁྱེན་པའི་དེ་ནས་གོ་འཕང་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་ཅོ་སྟངས་གསུམ་ཡོད་དེ་ནོག་ག་ལ། དེའི་ནང་ནས་ད་ང་དང་དེ་ནས་མངོན་མཐོའི་གོ་འཕང་ལྷ་དང་མིའི་གོ་འཕང་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་ཅོ་སྟངས་པོ་ཞུས། དེ་རིང་ང་དང་ཅི་ནོག་ཞུ་བ་མཉམ་པོ། དེ་ནས་ཐར་པའི་གོ་འཕང་ཐོབ་ཅེས་ཡང་ན་དེ་ནས་ཉན་ཐོས་དང་རང་སངས་རྒྱས་སི་དེ་ནས་བྱང་ཆུབ་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་ཅོ་ཅེས། དེ་ན་ཙོགས་ཀ་དེ་ནས་ཉན་ཐོས་དང་རང་སངས་རྒྱས་པའི་བྱང་ཆུབ་ཐོབ་ཚར་མཁན་ནི་དེ་ནས་ཐར་པའི་གོ་འཕང་ཐོབ་ཚར་མཁན་པོ་ལ་རྗེས་སུ་ཡི་རང་ཅོ་ཅེས་གཉིས་ཞུ་ཅེས་ནོག། ད་དང་པོའི་ཚིག་རྐང་གཉིས་པའི་དེ་ནས་ཕྱག་དཔེ་ནས་ཅི་ཞུ་རུག་ཞུ་བ་མཉམ་པོ། བྱང་ཆུབ་རྒྱུར་གྱུར་དགེ་བསགས་པ། དེ་ལ་རྗེས་སུ་ཡི་རང་ངོ་ཞུ་རུག་ག་ལ། བྱང་ཆུབ་ཞུ་བ་ནོག་པ། དེ་ནས་བྱང་ཆུབ་ཟེར་མཁན་པོ་ཅི་དང་བྱང་ཆུབ་ཟེར་མཁན་པོ། དེ་ནས་ཐེག་ཆེན་ནི་བྱང་ཆུབ་ལ་དགོས་པ་ཡིན་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ཚང་མ་མ་ལུས་པ་སྦྱངས། དེ་ནས་ཡོན་ཏན་མ་ལུས་པ་ཆུབ་མཁན་པོ་ལ་བྱང་ཆུབ་ཞུས་ཏེ་ནོག་པ། དག་ས་ང་དང་ཅི་ནོག་ཟེར་ན་ཐར་པ་ཐོབ་ཅེས་སི་དེ་ནས་ང་དང་དགེ་བ་སོང་མཉམ་པོ་ཉན་ཐོས་དང་རང་སངས་རྒྱས་ལས་བྱང་ཆུབ་ཡིན་ནོག། བྱང་ཆུབ་པོ་ལ་ཙམ་ཡོད་ཀྱག་ཟེར་ན་གསུམ་ཡོད་ཀྱག། ཉན་ཐོས་ཀྱི་བྱང་ཆུབ་ཡོད་ཀྱག། རང་རྒྱལ་གྱི་བྱང་ཆུབ་ཡོད་ཀྱག། ཐེག་ཆེན་གྱི་བྱང་ཆུབ་ཡོད་ཀྱག། ད་ཉན་ཐོས་ཀྱི་བྱང་ཆུབ་ཟེར་མཉམ་པོ་ཉན་ཐོས་ཀྱི་བྱང་ཆུབ་པོ་ཅི་ནོག་ཟེར་ན་བྱང་ཆ་བྱང་དགོས་ཤེས་ཅི་ནོག་ཟེར་ན་ཉན་ཐོས་དང་རང་སངས་རྒྱས་ལ་དེ་ནི་ཉོན་མོངས་པ་བག་ཆགས་དང་བཅས་པ་བྱང་དགོས་ས་ནོག་པ། བྱང་མཁན་པོ་ལྟོ་ནོག། ཆུབ་ཟེར་ན་ཅི་ཟེར་ནོག་ཟེར་ན་དེ་ནི་ཁོང་ང་དེ་ནི་ཉོན་མོངས་པ་སྤངས་པའི་ཡོན་ཏན་ཚང་མ་ཆུབ་པ་ཟེར་ནི་དེ་ནི་ཆུབ་ཟེར་ལྟོ་ནོག་ཧ་ལ། བྱང་ཆུབ། དེ་ནི་བྱང་ཆུབ་རྒྱུར་གྱུར་དགེ་བསགས་པ། དེ་ནི་ཉན་ཐོས་དང་རང་སངས་རྒྱས་ཟེར་དེ་ནི་ང་དང་གོ་འཕང་ངི་ནང་ནས་མཐར་ཐུག་པ་དགྲ་བཅོམ་པའི་གོ་འཕང་ཐོབ་ཅེས། ཉན་ཐོས་དང་རང་སངས་རྒྱས་པའི་བྱང་ཆུབ་ཐོབ་ཅེས་སི་དགེ་བ་ཙམ་ཞིག་བསགས་ས་ཡོད་པ་ཡིན་ན། ཡང་ན་ཐར་པའི་གོ་འཕང་ཐོབ་ཅེས་སི་དགེ་བ་ཙམ་ཞིག་བསགས་ཡོད་ན། དེ་དགེ་བ་བསགས་མཁན་པོ་ལ་དེ་དགེ་བ་ལ་རྗེས་སུ་ཡི་རང་ཅོ་ཡོད། ཕྲག་དོག་ཅོ་མེད། དེ་ནི་ཁོང་ངི་དེ་ནི་དགེ་བ་ཅོ་མཁན་པོ་ལ་དེ་ནི་ཕྲག་དོག་མ་ཅོ། དེ་ནི་རྗེས་སུ་ཡི་རང་ཟེར་ན་དགའ་བ་སྒོམ་མེ་ཞུས་ཏེ་ནོག་ཏོ། དེ་ནི་ང་དང་སེམས་མི་གཏིང་ནས་འགྲིག་སོང་ཧ་བསམ་ཅེས་པོ་ལ་རྗེས་སུ་ཡི་རང་ཞུས་ཏེ་ནོག་པ། དེ་ནི་རྗེས་སུ་ཡི་རང་ཅོ་ན་ཅི་ཀྱག་ཟེར་ན་དེ་ནི་དགེ་བ་ཚང་མའི་སང་ཆེ་ཤོས་པོ་འབད་པ་ཆུང་ངུས་རླབས་ཆེན་ཚོགས་སྡུད་ལ། དགེ་ལ་རྗེས་སུ་ཡི་རང་ཞུ་མཁན་ཙོགས་ལ། དེ་ནི་འབད་པ་ཆུང་ཙེ་ཞིག་ཅོས་པ་ཡིན་ན་སེམས་ནི་དེ་ནི་དགའ་བ་སྒོམ་ཅེས་འགྲིག་སོང་བསམ་ཅེས་ཞིག་དེ་ཙོགས་ཤིག་ང་ཅོ་ཐུབ་པར་ཤོག་བསམ་པའི་བསམ་པ་ཅོས་པ་ཡིན་ན་ནི། དེ་ནི་ཅི་ཡིན་ཀྱག་ཟེར་ན་རླབས་ཆེན་པོའི་ཚོགས་བསགས་ག་ནོག། དེ་ནི་ག་ལེ་ཙིན་ཙིག་མ་གཏོགས་རྒྱབ་དགོས་ས་མ་ནོག་ཞུས་ཏེ་ནོག་ཧ་ལ། ང་དང་དེ་ནི་སྡིག་པའི་ནང་ནས་ཆེ་ཤོས་པོ་ཅི་ནོག་ཞུ་མཉམ་པོ་ཁོང་ཁྲོ་ནོག་ཞུ་ནོག་པ། དེ་ན་ཙོགས་དགེ་བའི་ནང་ནས་ཆེ་ཤོས་པོ་ཅི་ནོག་ཟེར་ན། དེ་ནི་རྗེས་སུ་ཡི་རང་ཅོས་པ་ན་དགེ་བ་མ་ཆེན་མོ་ཐོབ་པ་ནོག་ཟེར་རེ་ཏོ་ཞུས་ཏེ་ནོག་ཡ་ལེ། ད་དོ་བྱང་ཆུབ་ཐོབ་ཅེས་སི་དགེ་བ་ལ་རྗེས་སུ་ཡི་རང་མཛད་དེ་ནོག། ཚིག་དང་པོ་གཉིས་པས། དེ་ནི་བྱང་ཆུབ་ཟེར་མཁན་པོ་ཉན་ཐོས་དང་རང་སངས་རྒྱས་ཀྱི་དེ་ནི་གོ་འཕང་ཡང་ན་དགྲ་བཅོམ་པའི་གོ་འཕང་ཐོབ་ཅེས་པོ་ལ་ཞུས་ཏོ་ལ་རྗེས་སུ་ཡི་རང་ཅོ་ཡོད་ཟེར་མཉམ་པོ། དེ་ནི་ཁོང་ངི་དགེ་བ་ལ་ཕྲག་དོག་མ་ཅོ་རྗེས་སུ་ཡི་རང་ཅོས་པ་ཡིན་ན་ནི། དེ་ནི་ང་དང་ཕྲག་དོག་གི་དྲི་མ་ཡིན་མ་ལུས་པ་དག་སོང་ཟེར་དགེ་བ་མ་ཆེན་མོ་བསགས་ནོག་ཅེས། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་ཟེར་ནོག་པ་ད། ད་ལུས་ཅན་ཟེར་མཁན་པོ་དེ་ནི་སེམས་ཅན་ཟེར་མཁན་ཙོགས་ནོག། ལུས་ཅན་དང་སེམས་ཅན་ཙོགས་ནོག་ལ། སེམས་ཅན་ཟེར་མཁན་པོ་དེ་ནི་ཤེས་སྒྲིབ་ཀྱི་དེ་ནི་དྲི་མ་དང་བཅས་མཁན་ནི་སེམས་ཡོད་མཁན་ཚང་མ་ལ་སེམས་ཅན་ཟེར་ནོག། ལུས་ཅན་ཟེར་མཁན་པོ་དེ་ནི་ང་དང་དེ་ན་ཙོགས་པ་དེ་ནི་ཤེས་སྒྲིབ་ཀྱི་དྲི་མ་དང་བཅས་མཁན་ནི་ཤེས་སྒྲིབ་ཀྱི་དྲི་མ་ཡོད་མཁན་ནི་ལུས་ལེན་མཁན་པོ་ཚང་མ་ལ་དེ་ནི་སེམས་ལུས་ཅན་ཟེར་ནོག། འཁོར་བའི་སྡུག་བསྔལ་ལས་ཟེར་མཁན་པོ་འཁོར་བ་ཟེར་མཁན་པོ་དེ་ནི་ང་དང་ཐོ་སྲིད་རྩེ་ནས་མནར་མེད་བར་དུ་དེ་ནི་འཁོར་ཤ་ཅན་པོ་ཨ་ལ་ལས་དང་ཉོན་མོངས་དབང་གིས་རང་དབང་མེད་པར་འཁོར་མཁན་པོ་ལ་དེ་ནི་འཁོར་བ་ཞུས་ནོག་པ། ལུས་ཅན་འཁོར་བའི། དེ་ནི་སྡུག་བསྔལ་ལས་ཟེར་མཁན་པོ་དེ་ནི་ང་དང་ཟུག་རྔུ་ཙོགས་པོ་ལ་དེ་ནི་ཟུར་མོ་ཙོགས་པོ་ལ་ལ་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་། ད་དེ་ནི་འཁོར་ཐོ་སྲིད་རྩེ་ནས་མ་མནར་མེད་བར་དུ་དེ་ནི་རང་དབང་མེད་པར་འཁོར་མ་འཁོར་མཁན། དེ་ནི་འཁོར་མཁན་ནས་ཐར་ཚར་མཁན་ནི་ངེས་པར་ཐར་པ་ཟེར་མཁན་པོ་ཐར་ཚར་མཁན། དེ་ནི་འབྲས་བུ་དེ་ནི་ང་དང་ཉན་ཐོས་དང་རང་སངས་རྒྱས་བྱང་ཆུབ་ཐོབ་ཚར་མཁན་པོ་ལ་རྗེས་སུ་ཡི་རང་ཅོ་ཡོད་ཞུས་ཏེ་ནོག་ཡ་ལེ། དོ་ཅི་ནོག་ཞུ་མཉམ་པོ། དེ་ནི་ད་རྗེས་སུ་ཡི་རང་ལ་གསུམ་ཡོད་པའི་ནང་ནས། དེ་ནས་གཉིས་པ་ཐར་པ་ཐོབ་པའི་དགེ་བ་དང་། དགེ་བ་ལ་རྗེས་སུ་ཡི་རང་དང་། དེ་ནས་ཐར་པའི་རྒྱུ་གྱུར་པའི་དགེ་བ་ལ་རྗེས་སུ་ཡི་རང་། ཐར་པ་འབྲས་བུ་ལ་རྗེས་སུ་ཡི་རང་ཞུས་ཏེ་ནོག་ཡ་ལེ།